ये हूँ आमर आज रोषे कर जगह यही चुली आज रोषे हम भात आमर हो देखिपे एबे आमर माछ घांट करा जीवो तो चलते आगू जावा। बर्तमान सुमंत भाई आम रोसैया सुमंत भाई चुल्ली जो रोषे कले जो धुआं हो चुल्ली रोषे कले टेस्ट अधिक देखते तो ये आम माछ भजा सरी जाइए। चलते ए स्टार्ट करिया रोषे प्रोसेस आमर स्पेशल माटी हांडी ए रोषे हम आज।
ହେଇଛି ଦେଖା ତ ଯାଉଛି ପୁରା ମସ୍ତ ଦେଖାଯାଉଛି। ସୁମନ୍ତ ଭାଇ ତରକାରୀଟା କେମିତି ହେଇଛି କ'ଣ? ପୁରା ଏକ ନମ୍ବର ହେଇଛି। ମାଟି ହାଣ୍ଡି ରୋଷେଇ ମାନିଗଲି ପୁରା। ସେଦିନ ତ ମାଟିନ ଚିକେନ୍ କରିଥିଲେ, ଆଜି ଏକ କେମିତି? ନମ୍ବର ଲାଗିଥିଲା। ଆଜି ମାଛଟା ପୁରା ମସ୍ତ ହେଇଛି। ଗ୍ରେଭିକି ଦେଖିପାରୁଥିବେ କେମିତି ହେଇଛି। ପୁରା ଏକ ନମ୍ବର ରୋଷେଇ। ଗରମ ହେଇଯାଇଛି। ତାତିଛି ହାତ ମାରୁଛୁ। ହଉ ଏବେ ଖାଇଦେବା। ଖାଇକି ପୁରା ସଫା।